ພີ່ອັນແນ່ກັບນ້ອງແຝດເປັນອະໄລກັນ? ຈຸດເລີ່ມຕົ້ນທີ່ໄດ້ເຈີກັບພີ່ອັນແນ່ເນາະທຸກຄົນເນາະ ກໍຄືເລີ່ມຈາກຈຸດນີ້. ຄູ່ແຝດຄູ່ນີ້ໜ້າຮັກສຸດໆ. ອັນແນ່ ຂໍແຕ່ງທັງສອງຄົນເລີຍໄດ້ໄໝ? ລອງຖາມຜູ້ເຖົ້າດູນະ ຖ້າຜູ້ເຖົ້າໃຫ້ກໍ ລະກໍຜົມຢາກໃຫ້ຄຸນອັນແນ່ແຕ່ງຄູ່ນີ້ມາເມືອງໄທເລີຍ ເອົາໃຫ້ຄົນອິດສາທັງປະເທດເລີຍ. ສະບາຍດີ ສະບາຍດີ ສະຫວັດດີພໍ່ແມ່ພີ່ນ້ອງ ສະບາຍດີ FC ໝົດທຸກຄົນເດີ ບໍ່ວ່າຊິເປັນ FC ທາງຝັ່ງໄທ ຝັ່ງລາວ ແລະ ຕ່າງປະເທດເດີເນາະ. ມື້ນີ້ກໍມາຢູ່ກັບສອງໜຸ່ມເອື້ອຍເຮົາເຊັ່ນເກົ່າເຊັ່ນເຄີຍອີກແລ້ວ ກັບເອື້ອຍບອມ ແລະ ນ້ອງຢູເດີ. ແມ່ນ ເປັນຈັ່ງໃດກັນແດ່ພີ່ນ້ອງ ຫຼິ້ນສົງການມ່ວນບໍ່? ເຊິ່ງນ້ອງແຝດເອງມ່ວນຫຼາຍເນາະປີນີ້ ເພາະວ່າມີໜຸ່ມໄທມາຫຼິ້ນດ້ວຍ. ກໍຄືຕອນນີ້ເນາະທຸກຄົນ ນ້ອງແຝດກໍຢູ່ທີ່ວຽງຈັນແລ້ວ ກັບຂຶ້ນມາຮຽນໂຮງຮຽນເປັນປົກກະຕິແລ້ວເນາະ ນ້ອງບອມເນາະ. ແມ່ນ ແລ້ວທຸກຄົນ ຍ້ອນຄລິບໄປຊ່ວງທີ່ ຊ່ວງສົງການ ຊ່ວງສົງການເນາະທຸກຄົນເນາະ ຊຶ່ງມີພີ່ FC ໄດ້ເຂົ້າໃຈນ້ອງແຝດຜິດເນາະທຸກຄົນເນາະ. ແມ່ນ ເຮົາກໍບໍ່ຄ່ອຍໄດ້ມາຕອບເລີຍທຸກຄົນ ຊ່ວງນັ້ນນະ ວຽກຫຼາຍແຮງຕອນຢູ່ບ້ານເນາະ ກໍເລີຍວ່າ ແມ່ນ ຕອນນີ້ຫັ້ນມີເວລາ ກໍເລີຍວ່າຊິມາຕອບເນາະທຸກຄົນເນາະ. ກໍຄືຄລິບນັ້ນເນາະທຸກຄົນ ນ້ອງແຝດໄດ້ຂຽນວ່າ ລົ້ມງົວເປັນຕົວເພື່ອຈັດງານ ແລ້ວກະລົ້ມເພື່ອໃຫ້ຊາວບ້ານໄດ້ກິນນຳ ປະມານນີ້ຫັ້ນນະທຸກຄົນ. ແມ່ນ ແລ້ວງົວທີ່ລົ້ມຫັ້ນນະທຸກຄົນ ບໍ່ແມ່ນງົວນ້ອງແຝດເດີ ເປັນງົວຂອງອາເນາະ ນ້ອງສາວຂອງພໍ່ເນາະທຸກຄົນເນາະ. ແມ່ນ ເພິ່ນຫັ້ນນະ ເພິ່ນຊິມັດແຂນໃນຊ່ວງສົງການ ແບບ ແມ່ນ ມັດແຂນໃຫ້ຄອບຄົວຢູ່ດີມີແຮງ ແມ່ນ ປະມານນີ້ນະ ຫຼືວ່າ ຜູກແຂນເນາະ. ແມ່ນ ແລ້ວບັງເອີນເນາະທຸກຄົນເນາະ ພີ່ອັນແນ່ຫັ້ນນະ ເພິ່ນກໍໄດ້ຢູ່ລອງສານເນາະທຸກຄົນເນາະ ແລະ ນ້ອງແຝດກໍໄດ້ຮຽນເຊີນພີ່ອັນແນ່ມາຮ່ວມງານນຳເນາະ ນ້ອງບອມເນາະ. ແມ່ນ ກະໄດ້ມີໂອກາດດີວ່າຊິສະໄປທຸກຄົນ ກ່ອນຊິໄດ້ເຈີກັນກໍບໍ່ແມ່ນເລື່ອງງ່າຍເນາະ ນ້ອງບອມເນາະ. ແມ່ນ ເພາະວ່າ ແມ່ນ ທຸກຄົນກໍອາດຈະຮູ້ວ່າພີ່ອັນແນ່ຫັ້ນນະ ເປັນຢູທູບເບີສາຍທ່ອງທ່ຽວ ທ່ຽວອັນທົ່ວທຸກປະເທດຫັ້ນແຫຼະເນາະ ນ້ອງບອມເນາະ. ແມ່ນ ແລ້ວບັດນີ້ນ້ອງແຝດກໍໄດ້ມາຮຽນຢູ່ວຽງຈັ່ງຊີ້ນະ ກ່ອນຊິໄດ້ເຈີກັນກໍບໍ່ແມ່ນເລື່ອງງ່າຍຊິໄດ້ພົບພໍ້ກັນນະທຸກຄົນ. ແລ້ວມື້ນັ້ນຫັ້ນນະ ໂອ້ ໂຊກດີແຮງເນາະ ພີ່ອັນແນ່ຫັ້ນນະຍັງຢູ່ລອງສານ ແມ່ນ ທຸກຄົນ. ແລ້ວນ້ອງແຝດກໍທີ່ພໍດີວ່າກັບບ້ານໄປຫຼິ້ນສົງການຢູ່ບ້ານພໍດີ ແມ່ນ ຕົງກັນຈັ່ງຊີ້ນະທຸກຄົນ. ແລ້ວນ້ອງແຝດກໍໄດ້ເຊີນພີ່ອັນແນ່ມາຮ່ວມງານນຳເນາະ ແລ້ວພີ່ FC ກໍໄດ້ເຂົ້າໃຈຜິດທຸກຄົນ. ບາງຄົນເຂົ້າມາເບິ່ງຄລິບນ້ອງແຝດຍັງບໍ່ທັນຈົບຊ້ຳ ບາງຄົນກໍແຄ່ເລື່ອນຜ່ານເນາະ ເຫັນຮູບ ແຕ່ກໍເຂົ້າໃຈຜິດວ່ານ້ອງແຝດນີ້ນະຈັດງານນັ້ນກໍຄື ຈັດງານ ເປັນງານ ງານໝັ້ນ ງານໝັ້ນຂອງນ້ອງແຝດ ຫຼືງານແຕ່ງນັ້ນເອງເນາະທຸກຄົນເນາະ. ແມ່ນ ແລ້ວກໍໄດ້ມີພີ່ FC ເຂົ້າໃຈຜິດວ່ານ້ອງແຝດກັບພີ່ອັນແນ່ແຕ່ງງານກັນວ່າຊັ້ນທຸກຄົນ. ແຕ່ນະ ເຮົາຊິມາອ່ານຄອມເມັນທຸກຄົນເບິ່ງກັນກ່ອນວ່າ ອັນຄລິບນັ້ນ ອັນພີ່ FC ເຂົ້າໃຈຜິດແນວໃດເດ້ ໃຫ້ນ້ອງບອມອ່ານສູ່ຟັງກ່ອນ. ແມ່ນ ດຽວນ້ອງບອມຊິອ່ານໃຫ້ຟັງເນາະ. ເພິ່ນກໍໄດ້ເຂົ້າໃຈຜິດ ກະຄືວ່າຫຼາຍຄົນຢູ່ເດ້ເນາະ ນ້ອງຢູເນາະ. ແມ່ນ ແລ້ວເຮົາກໍຊິມາເຄຍປະເດັນເນາະ ເຊິ່ງເພິ່ນໄດ້ຄອມເມັນວ່າ ໄມ່ຈຳເປັນຈັດງານອະໄລໃຫຍ່ໂຕ ນ້ອງແຝດມີໃຈບໍ່ ຢາກເປັນສະໃພ້ໄທໄປໄໝ? ຖາມບ່າວອັນແນ່ໃຫ້ຈົບກ່ອນ ຢ່າສະແດງອອກໜ້າເກີນໄປເດີ ສາວແຝດຈະເສຍໃຈກໍໄດ້ນະ. ພີ່ FC ປະມານວ່ານ້ອງແຝດນີ້ໝັ້ນໜ້າໝັ້ນໂນໄວ້ ອັນແບບຈັ່ງໃດຊິແບບ ມັກໜຸ່ມໄທເກີນໄປ ປະມານນີ້ບໍ່? ມັກອ້າຍແນ່ ປະມານນີ້ທຸກຄົນ ແບບຈະແບບມະໂນໄປແບບ ຍັງໄມ່ໄດ້ຖາມພີ່ອັນແນ່ວ່າພີ່ອັນແນ່ຊອບພວກໜູໄໝ ປະມານນີ້. ຍັງບໍ່ໝົດເນາະ ອັນນີ້ ຄອມເມັນແລກທຸກຄົນ. ຄອມເມັນຕໍ່ມາເພິ່ນກໍໄດ້ວ່າ ທຳໄມຈັດງານໃຫຍ່ ເສຍດາຍງົບແທນ ເອົາແຄ່ຍາດພີ່ນ້ອງ ມິດສະຫາຍທີ່ສະໜິດຈິງໆກໍພໍ. ເພິ່ນຄິດວ່າເຮົາ ງານສູ່ຂວັນຂອງອາເຮົາຫັ້ນນະ ຄິດວ່າເປັນງານໝັ້ນ ຫຼືງານແຕ່ງຂອງລາວເນາະ ນ້ອງຢູເນາະ. ແມ່ນ ແລ້ວອີກຄອມເມັນນີ້ທຸກຄົນ ຄອມເມັນຕໍ່ໄປ ເພິ່ນໄດ້ຄອມເມັນວ່າ ຄູ່ແຝດຄູ່ນີ້ໜ້າຮັກສຸດໆ ອັນແນ່ ຂໍແຕ່ງທັງສອງຄົນເລີຍໄດ້ໄໝ? ລອງຖາມຜູ້ເຖົ້າດູນະ ຖ້າຜູ້ເຖົ້າໃຫ້ກໍ ລະກໍຜົມຢາກໃຫ້ຄຸນອັນແນ່ແຕ່ງຄູ່ນີ້ມາເມືອງໄທເລີຍ ເອົາໃຫ້ຄົນອິດສາທັງປະເທດເລີຍນະຄັບ. ໂອ້ ແລ້ວກະມີຄອມເມັນຫຼາຍໆຄົນເນາະ ຄິດວ່ານ້ອງແຝດແບບ ແຕ່ງງານກັບພີ່ອັນແນ່ ແລ້ວກະເຂົ້າໃຈຜິດ ແລ້ວກະບອກວ່າ ເພາະວ່າອັນຊ່ວງນັ້ນນະ ເປັນຄລິບລຽນກັນກັບພີ່ອັນແນ່ເລີຍ ແມ່ນ ກໍວ່າໄດ້ເນາະທຸກຄົນເນາະ. ພີ່ອັນແນ່ອັນຈັດງານ ລົ້ມງົວເປັນຕົວ ເພື່ອຊິຈັດງານລ້ຽງຊາວບ້ານປະມານນີ້ຫັ້ນນະທຸກຄົນ. ຄລິບນັ້ນກະບາງຄົນກໍບໍ່ໄດ້ເບິ່ງໝົດ ແລະບາງຄົນກໍເບິ່ງໝົດ ກໍຂອບໃຈທຸກຄົນເນາະທີ່ເຂົ້າມາເບິ່ງ. ກໍຄື ເຮັດຄວາມເປັນຈິງຫັ້ນນະທຸກຄົນ ພີ່ອາແນ່ແຄ່ມາ ແລ້ວນ້ອງແຝດຮຽນເຊີນພີ່ອາແນ່ນະມາກິນຊອຍຈຸນຳກັນຊື່ໆ ແມ່ນ ທຸກຄົນ ເພາະວ່າມື້ນັ້ນເປັນມື້ກຽມງານ ເຊິ່ງງານແທ້ນະບໍ່ແມ່ນງານມັດແຂນງານໝັ້ນດອກ ເປັນງານສູ່ແຂນ ມັດແຂນອັນຂອງອາ ບໍ່ແມ່ນງານແຕ່ງຂອງພີ່ ອັນນ້ອງແຝດນະ ບໍ່ແມ່ນງານມັດແຂນນ້ອງແຝດດອກ ເປັນງານ ແມ່ນ ງານສູ່ຂວັນຂອງອາ ແລ້ວອາຫັ້ນນະມັດແຂນອັນເອົາຄອບຄົວໃຫ້ຢູ່ດີມີແຮງປະມານນີ້ຫັ້ນນະ ແມ່ນ ທຸກຄົນ ຄອບຄົວຍາດຕິພີ່ນ້ອງຫັ້ນແຫຼະ ແລ້ວນີ້ເພິ່ນກໍໄດ້ບອກວ່າ ບອກຄຳດຽວ ຜົມເຈັບ ຂໍໂທດທີ່ຜົມຕິດຕາມມາ 5 ປີ ເພິ່ນວ່າ ໂອ້ຍ ພີ່ນ້ອງເອີຍ ໂອ້ຍ ເຂົ້າໃຈຜິດ ແລ້ວເພິ່ນກໍຍັງໄດ້ເວົ້າອີກເນາະ ຕັ້ງແຕ່ວັນນັ້ນຈົນເຖິງວັນນີ້ ພີ່ຍັງໄມ່ລືມ ພີ່ຍັງເສຍໃຈຢູ່ ເພິ່ນວ່າເນາະ ໂອ້ຍ ຕ້ອງຂໍໂທດຫຼາຍໆ ຕ້ອງຂໍໂທດທຸກຄົນຫຼາຍໆເດີ ທີ່ແບບ ເຮັດໃຫ້ເຂົ້າໃຈຜິດ ແມ່ນ ແລະ ເຮັດໃຫ້ເສຍໃຈຈັ່ງຊີ້ນະທຸກຄົນ ແທ້ຈິງຫັ້ນນະ ຄວາມເປັນມານ້ອງແຝດບໍ່ໄດ້ແຕ່ງງານກັບພີ່ອັນແນ່ ແລ້ວກະບໍ່ໄດ້ຈັດງານໝັ້ນອີ່ຫຍັງດອກ ກະຄືນ້ອງແຝດແຄ່ເຊີນພີ່ອັນແນ່ມາຮ່ວມງານນຳ ແມ່ນ ແລ້ວຄລິບຫັ້ນນະມັນລຽນກັນເປັນຄລິບທີ່ແບບຈັດລົງງົວ ແລ້ວຕໍ່ມາພີ່ອັນແນ່ມາບ້ານນ້ອງແຝດ ມາບ້ານນ້ອງແຝດໃນອັນຮອບ 5 ປີເນາະ ນ້ອງບອມເນາະ ແມ່ນ ແລ້ວກະຄລິບຕໍ່ມາກະຄືຫຼິ້ນເປັນສົງການນຳກັນ ແລ້ວເປັນມື້ງານຫັ້ນແຫຼະທຸກຄົນ ແມ່ນ ເພາະວ່າອັນມັນມື້ທີ່ອັນເພິ່ນລົງງົວຫັ້ນນະ ແລ້ວກະຕໍ່ມາຫັ້ນນະ ເພິ່ນລົງ ແລ້ວມັນມື້ກຳ ແລ້ວເພິ່ນບໍ່ໄດ້ຈັດງານ ແລ້ວເປັນມື້ຕໍ່ມາພີ້ ເປັນມື້ທີສາມ ເພິ່ນຈຶ່ງຈັດງານ ແມ່ນ ແລ້ວມັນກະເລີຍວ່າຄລິບນັ້ນ ຊ່ວງນັ້ນຫັ້ນ ພີ່ອັນແນ່ກັບນ້ອງແຝດກະເລີຍວ່າມາຖ່າຍຄລິບນຳກັນຊື່ໆຫັ້ນນະທຸກຄົນ ເຮົາກະໄດ້ໄປເຮັດຄອນເທັນນຳກັນເນາະ ແລ້ວເຮັດໃຫ້ພີ່ໆ FC ຫຼາຍຄົນເຂົ້າໃຈຜິດນ້ອງແຝດແຮງ ບາງຄົນກະວ່າເລີກຕິດຕາມນ້ອງແຝດແລ້ວ ປະມານນີ້ເນາະ ຢ່າຟ້າວຕິດຕາມເຮົາເດີພີ່ນ້ອງ ຢ່າຟ້າວ ຢ່າຟ້າວເລີກຕິດຕາມເຮົາເດີພີ່ນ້ອງ ຢ່າຟ້າວຕິດຕາມເຮົາເດີ ຕ້ອງຂໍໂທດຂໍອະໄພ ຈົນລືມ ເຮົາກໍເປັນຄົນອັນທີ່ແບບກຳລັງຈະແບບ ເຂົາເອີ້ນວ່າ ກຳລັງຈະຊຶ້ງ ບໍ່ ກຳລັງຈະຊຶ້ງ ແຕ່ວ່າບາງຄົນເປັນຄົນເສັ້ນຕື້ນ ເປັນຄົນຕະຫຼົກນິດໜ້ອຍ ອັນນີ້ເຮົາມາທຳຄວາມຮູ້ຈັກນຳກັນເນາະທຸກຄົນເນາະ ວ່າພີ່ອັນແນ່ກັບນ້ອງແຝດເປັນອະໄລກັນເນາະທຸກຄົນເນາະ ກະຄືພີ່ອັນແນ່ກັບໜູເປັນ ພີ່ນ້ອງກັນເດີ. ແມ່ນ ກະຄືເຮົານະນັບຖືອ້າຍແນ່ເປັນອ້າຍເນາະ ແມ່ນ ທຸກຄົນເນາະ ແລະອ້າຍແນ່ກະນັບຖືເຮົາເປັນນ້ອງເນາະ ແມ່ນ ທຸກຄົນເນາະ ສ່ວນພໍ່ກັບແມ່ຂອງເຮົາກະນັບຖືອ້າຍແນ່ຄືແບບເປັນລູກຊາຍ ຄົນໜຶ່ງກະວ່າໄດ້ເນາະ ທຸກຄົນເນາະ ກະຂອບໃຈທຸກຄົນເນາະ ທີ່ແບບບາງຄົນກະຍັງຈື່ນ້ອງແຝດໄດ້ ເຊິ່ງທຸກຄົນອາດໄປເບິ່ງຄລິບພີ່ອັນແນ່ກະໄດ້ເນາະ ທຸກຄົນເນາະ ພີ່ອັນແນ່ມາບ້ານນ້ອງແຝດ ເຄີຍມາບ້ານນ້ອງແຝດ ແມ່ນ 5-6 ປີທີ່ແລ້ວ ແມ່ນ ຈັ່ງໂຕເລັກໆດຳໆ ຂີ້ຕາຍັງເຕັມຢູ່ ຕອນນີ້ກະຄືຍັງບໍ່ເປັນສາວເທື່ອເດີທຸກຄົນ ຍັງຊິຂ້າມເຖົ້າເລີຍ ບໍ່ເປັນສາວລະ ກະໄດ້ມີພີ່ FC ບາງຄົນກະຍັງຈື່ນ້ອງແຝດໄດ້ຢູ່ເນາະ ທຸກຄົນເນາະ ກະຕ້ອງຂອບມົກຂອບໃຈທຸກຄົນຫຼາຍໆ ທີ່ຍັງແບບ ຍັງຈື່ຍັງຈຳນ້ອງແຝດໄດ້ເນາະ ເພິ່ນວ່າ ອັນ ເພິ່ນວ່າຊິສະໄໝພ້ອມກັບນາງອູຄຳ ຄູ່ແຝດຕຳນານ ບາງຄົນກະຍັງຈື່ເອົາໄດ້ ໂອ້ ສະໄໝນັ້ນຄືແບບພີ່ອັນແນ່ເປັນສາຍທີ່ບຸກເບີກເອົາຢູທູບມາໝູ່ບ້ານເຮົາກະວ່າໄດ້ເນາະ ທຸກຄົນເນາະ ກະຄືເລື່ອງລາວຊິມາເວົ້າ ທຳຄວາມຮູ້ຈັກກັນວ່າເປັນຫຍັງຈຶ່ງຮູ້ຈັກກັບອ້າຍອັນແນ່ ແລະອ້າຍອັນແນ່ກັບເຮົາກະຄືເປັນມາຈັ່ງໃດເນາະ ທຸກຄົນເນາະ ແມ່ນ ກະຄື ຮູ້ຈັກກັບພີ່ອັນແນ່ໄດ້ຍັງໄງ ກະຄືຮູ້ຈັກກັບອ້າຍອັນແນ່ໄດ້ຍ້ອນເອື້ອຍອູເນາະ ທຸກຄົນເນາະ ແມ່ນ ເຊິ່ງເອື້ອຍອູນີ້ນະ ເພິ່ນກະຄືຊ່ອງຢູທູບກະນ້ອງອູລ້ອງສານເນາະ ທຸກຄົນເນາະ ເຊິ່ງເອື້ອຍອູນະ ເພິ່ນຈະເປັນຄົນທີ່ພາອ້າຍອັນແນ່ເນາະ ໄປທ່ຽວໝູ່ບ້ານຂອງເຮົາເນາະ ທຸກຄົນເນາະ ແມ່ນ ແລ້ວບັງເອີນມື້ນັ້ນເນາະ ທຸກຄົນ ມີງານແຕ່ງຢູ່ໝູ່ບ້ານນ້ອງແຝດເນາະ ນ້ອງແຝດຫັ້ນກະເລີຍວ່າໄດ້ໄປຊ່ວຍງານເພິ່ນຫັ້ນນະ ທຸກຄົນ ແລ້ວບັດນີ້ກະໄດ້ໄປເຈີກັບພີ່ອັນແນ່ເນາະ ນ້ອງບອມເນາະ ເລື່ອງລາວມັນກະຈຸດເລີ່ມຕົ້ນຈັ່ງຊີ້ແຫຼະ ທຸກຄົນ ຈຸດເລີ່ມຕົ້ນທີ່ໄດ້ ເຮົາກະຂີ້ໂມ້ຊະດ້ວຍຊີ້ນະ ຈຸດເລີ່ມຕົ້ນທີ່ໄດ້ເຈີກັບພີ່ອັນແນ່ເນາະ ທຸກຄົນເນາະ ກະຄືເລີ່ມຈາກຈຸດນີ້ ເປັນຈຸດທີ່ເອື້ອຍອູພາອ້າຍແນ່ໄປ ເຊິ່ງ ແມ່ນ ໄປຄັ້ງນັ້ນນະ ອ້າຍອັນແນ່ເຄີຍໄປຄັ້ງທີສອງແລ້ວເດີທຸກຄົນເດີ ນ້ອງແຝດບໍ່ຮູ້ວ່າຄັ້ງທີໜຶ່ງ ອັນ ອ້າຍອັນແນ່ໄປຕອນໃດແລ້ວ ແມ່ນ ແຕ່ໄປເຈີກັນຄັ້ງທີສອງ ເຊິ່ງອ້າຍອັນແນ່ກະໄດ້ໄປຖ່າຍວິຖີຊີວິດນ້ອງແຝດເນາະ ນ້ອງບອມເນາະ ຫຼັງຈາກນັ້ນເຮົາໄດ້ທຳຄວາມຮູ້ຈັກກັນ ອ້າຍອັນແນ່ກະໄປຖ່າຍວິຖີຊີວິດຢູ່ ອັນ ຢູ່ເຮືອນນ້ອງແຝດ ແມ່ນ ນ້ອງແຝດກະໄດ້ ຕ້ອນຮັບອ້າຍອັນແນ່ເປັນຢ່າງດີ ແລ້ວກະ ກະໄດ້ ພີ່ອັນແນ່ໄປທານເຂົ້າດ້ວຍ ແມ່ນ ກະໄດ້ຫັ້ນລົມກັນຫັ້ນແຫຼະທຸກຄົນ ແລ້ວກະໄດ້ນັບຖືກັນເປັນອ້າຍເປັນນ້ອງ ແລ້ວກະພໍ່ແມ່ກະໄດ້ນັບຖືອ້າຍອັນແນ່ເປັນລູກຊາຍຄົນໜຶ່ງເນາະ ນ້ອງບອມເນາະ ແມ່ນ ອ້າຍອັນແນ່ກະນັບຖືພໍ່ແມ່ເຮົາເປັນພໍ່ກັບແມ່ຈັ່ງຊີ້ນະທຸກຄົນ ເຊິ່ງມື້ນັ້ນກະໄດ້ລົມກັນເນາະທຸກຄົນເນາະ ກະຫຼັງຈາກນັ້ນອ້າຍອັນແນ່ກະກັບໄປ ແລ້ວເຮົາກະຍັງສື່ສານກັນຢູ່ເນາະທຸກຄົນເນາະ ແລ້ວກະ ອັນ ຍັງຕິດຕໍ່ກັນຫາກັນຈັ່ງຊີ້ນະ ຕິດຕໍ່ຫາກັນ ສື່ສານ ຍັງຕິດຕໍ່ກັນຫັ້ນນະທຸກຄົນ ແລ້ວກະອ້າຍອັນແນ່ກັບມາ ຄັ້ງທີສອງກໍຄືຕອນງານແຕ່ງເອື້ອຍອູ້ເນາະ ນ້ອງບວມເນາະ ທີ່ເຮົາໄດ້ເຈີກັນ. ໜ້າຈະຫຼາຍຄັ້ງແລ້ວ ອັນນີ້ກັບມານະ ແຕ່ວ່າຕອນນັ້ນເຮົາ ເຈີກັນຄັ້ງທີສອງອີກ ກໍຄືງານແຕ່ງເອື້ອຍອູ້. ແມ່ນ. ແລ້ວກໍມາຄັ້ງທີສາມ ກໍຄືຄັ້ງນີ້ແຫຼະທຸກຄົນ ລ່າສຸດນີ້ເລີຍເນາະທຸກຄົນເນາະ. ແມ່ນ. ເຊິ່ງມັນມີໂອກາດເຈີກັນຫຼາຍເທື່ອ ແຕ່ວ່າບໍ່ເຄີຍໄດ້ເຈີກັນທຸກຄົນ. ແມ່ນ. ເພາະວ່າມັນແບບ ຊິວ່າຈັ່ງໃດ ກໍແລກຊິເຈີກັນຈັ່ງຊີ້ນະ ພັດຄົນໜຶ່ງໄປອີກທາງໜຶ່ງ ແລ້ວຄົນໜຶ່ງກໍໄປອີກທາງໜຶ່ງຈັ່ງຊີ້ນະ. ແມ່ນ. ໃກ້ໆຊິເຈີກັນ ແລ້ວໄປຄົນລະທາງຈັ່ງຊີ້ນະທຸກຄົນ. ແມ່ນ. ມັນກໍເລີຍບໍ່ມີໂອກາດໄດ້ເຈີກັນຈັກເທື່ອເນາະ ນ້ອງບວມເນາະ. ແມ່ນ. ຊ່ວງນັ້ນອ້າຍແນ່ຢູ່ລ່ອງຊານ ເຮົາພັດຢູ່ວຽງ ອ້າຍແນ່ຢູ່ວຽງ ເຮົາພັດກັບລ່ອງຊານ ແບບນີ້ນະທຸກຄົນ. ມັນກໍເລີຍວ່າບໍ່ມີໂອກາດໄດ້ເຈີກັນ ແລ້ວມື້ນີ້ມາເຈີກັນ ແລ້ວພີ່ FC ກໍເຂົ້າໃຈຜິດ ແລ້ວຊ່ວງນັ້ນກໍຄືນ້ອງແຟດໄດ້ຮ້ອງອ້າຍແນ່ໄປວ່າເປັນແຂກຮັບເຊີນກໍວ່າໄດ້ ທີ່ໄປຮ່ວມງານຂອງອາມື້ນັ້ນເນາະທຸກຄົນເນາະ. ແມ່ນ. ເຊິ່ງຖ້າເຮົາສອງຄົນຫັ້ນນະ ບໍ່ຮັບແຂກແບບບໍ່ເຕັມທີ່ກັບແຂກຫັ້ນນະ. ແມ່ນ. ມັນກໍອາດຈະ ບໍ່ແມ່ນແຕ່ສະເພາະອ້າຍແນ່ເດີ ກັບທຸກຄົນເນາະ. ແມ່ນ. ເພາະວ່າ ທຸກຄົນ ມື້ນັ້ນມ່ວນແຮງເລີຍ ນ້ອງບວມ ມ່ວນແຮງ ທັງຊາວບ້ານ ແລ້ວກະທັງອ້າຍແນ່ ທັງອ້າຍໂຕ້ຍ ໂອ້ຍ ມ່ວນແຮງເດ້ພີ່ນ້ອງ. ແມ່ນ. ພີ່ນ້ອງ ຖ້າຜູ້ໃດໄດ້ເບິ່ງຄລິບເຕັມກໍອາດຈະໄດ້ຮູ້ເນາະວ່າເລື່ອງລາວມັນເປັນມາຈັ່ງໃດ ແລ້ວບາງຄົນໄດ້ເຂົ້າມາເບິ່ງຜ່ານໆ ກໍອາດຈະຄິດ ເຂົ້າໃຈຜິດ ເຂົ້າໃຈຜິດວ່າເລື່ອງລາວມັນເປັນຈັ່ງຊີ້ຈັ່ງຊີ້. ແມ່ນ. ທຸກຄົນ. ແລ້ວສອງຄົນເຮົາເອງກໍເປັນແບບເປັນເຈົ້າພາບເນາະ. ມື້ນັ້ນ ຖ້າສອງຄົນເຮົາບໍ່ພາແຂກມ່ວນຫັ້ນນະທຸກຄົນ ມັນກໍຊິຮູ້ສຶກແບບຫງອຍໆຈັ່ງໃດນີ້ເນາະ. ແມ່ນ. ເພາະວ່າຄັນເຈົ້າພາບບໍ່ພາແຂກມ່ວນ ແຂກກໍຈະບໍ່ມ່ວນຄືກັນທຸກຄົນ. ເຮົາກໍເລີຍວ່າ ສົມມຸດ ຕ້ອງຈັດເຕັມທີ່ ເຈົ້າພາບ ເຈົ້າພາບໄປນັ່ງຢູ່ແລ້ວເບິ່ງແຂກເຕັ້ນຈັ່ງຊີ້ ມັນກໍບໍ່ເປັນຕາແມ່ນບໍ່ທຸກຄົນ? ເຮົາກໍຕ້ອງພາແຂກມ່ວນ ແຂກກໍຈຶ່ງມ່ວນ ຈຶ່ງແບບທຸກຄົນສູ່ແບບມີຄວາມສຸກຫັ້ນນະທຸກຄົນ. ແມ່ນ. ແບບມາງານອາຂອງນ້ອງແຟດ ແບບກັບໄປໃຫ້ເພິ່ນວ່າເລີຍວ່າ ເປັນທີ່ລະນຶກ ທີ່ລະນຶກມ່ວນແຮງ. ແມ່ນ. ກໍຄືມື້ນັ້ນມ່ວນແຮງເດ້ ເປັນຄວາມຊົງຈຳ. ແມ່ນ. ເປັນທີ່ລະນຶກ. ຜູ້ຄົນເຂົ້າໄປເບິ່ງຄລິບເຕັມກໍອາດຈະໄດ້ເຫັນເນາະ ພີ່ອັນແນ່ກໍຈົນໄດ້ນັອກກັບໄປນອນທຸກຄົນ. ໜຸ່ມໄທ ເພິ່ນກໍໄດ້ ເພິ່ນເວົ້າວ່າມີສາວລາວມອມໜຸ່ມໄທ ເພິ່ນວ່າ. ນັບຖືກັນເປັນອ້າຍເປັນນ້ອງເດີພີ່ນ້ອງເດີ ບໍ່ໄດ້ເປັນຫຍັງກັນ ບໍ່ໄດ້ເປັນຊູ້ເປັນແຟນດອກ. ແມ່ນ. ອ້າຍອັນແນ່ກໍນັບຖືເຮົາເປັນນ້ອງເປັນນຸ່ງ ຮັກແພງກັນເປັນອ້າຍເປັນນ້ອງ. ແມ່ນ ຮັກແພງກັນທຸກຄົນ. ບັດນີ້ກໍເຄລຍປະເດັນແລ້ວເນາະ ບາງຄົນກໍເປັນ FC ເກົ່າ ແຕ່ກໍຍັງເຂົ້າໃຈຜິດອີກຈັ່ງຊີ້ນະທຸກຄົນ. ນ້ອງແຟດກໍຢາກຕອບໄດ໋ທຸກຄົນ ແຕ່ມັນກໍຕອບບໍ່ໝົດຫັ້ນນະ ເພາະວ່າຫຼາຍຄອມເມັນຢູ່ຫັ້ນນະ. ກໍເລີຍວ່າມາອັດຄລິບນີ້ເປັນຕອບໃຫ້ທຸກຄົນໄດ້ເຂົ້າໃຈນຳກັນເລີຍຊະເນາະ ວ່ານ້ອງແຟດກັບອ້າຍອັນແນ່ເປັນແຄ່ພີ່ນ້ອງກັນ ນັບຖືກັນເປັນອ້າຍເປັນນ້ອງເນາະທຸກຄົນເນາະ. ແມ່ນ. ມີອັນຫຍັງກໍຮັກແພງກັນໄວ້ຫັ້ນແຫຼະທຸກຄົນເອີຍເນາະ. ບໍ່ແມ່ນແຕ່ອ້າຍອັນແນ່ເດີ ຖ້າວ່າພີ່ໆ FC ຄົນໃດເນາະ ຢາກມາທ່ຽວບ້ານນ້ອງແຟດກໍມາໄດ້ເດີ ນ້ອງແຟດຍິນດີຕ້ອນຮັບທຸກຄົນເປັນຢ່າງດີເລີຍເນາະ. ແມ່ນ. ເຊິ່ງກໍມີຫຼາຍຄົນໄດ້ມາບ້ານເຮົາເນາະ ນ້ອງບວມເນາະ. ແມ່ນ. ບໍ່ແມ່ນມີແຕ່ພີ່ອັນແນ່ທີ່ເປັນຄົນໄທເນາະ FC ທີ່ເພິ່ນມາກະມາແວະມາຢ້ຽມມາຢາມ ມາແວະມາວຽນຢາມເຮົາ ກະມີຫຼາຍຄົນເນາະທຸກຄົນເນາະ. ກໍຕ້ອງຂອບໃຈທຸກຄົນທີ່ແບບຍັງຈື່ຍັງຈຳນ້ອງແຟດໄດ້ເນາະທຸກຄົນເນາະ. ກໍຕ້ອງຂໍຂອບຄຸນແຫຼະທຸກຄົນທີ່ເຂົ້າມາເບິ່ງຄລິບນີ້ ແລ້ວກະມາຟັງນ້ອງແຟດເວົ້າຈົນມາເຖິງຕອນນີ້ເນາະທຸກຄົນເນາະ. ແມ່ນ. ແລ້ວກະໄດ້ເຂົ້າໃຈແລ້ວຕິເນາະທຸກຄົນ ວ່າເຮົາກັບອ້າຍແນ່ບໍ່ໄດ້ເປັນຫຍັງກັນ ແລ້ວກະ ເຊິ່ງນ້ອງແຟດເອງກະຍັງບໍ່ທັນແຕ່ງງານເທື່ອເນາະ. ແມ່ນ. ແລ້ວກະຍັງໂສດຢູ່ເດີທຸກຄົນ. ອະນາຄົດທຸກຄົນບໍ່ຮູ້ວ່າປີໃດ ອະນາຄົດເນາະ ບາງທີກະ 2000 ເອີຍ 2005 ເອີຍ ຫ້າວ່າຊັ້ນ ເຖົ້າຂຶ້ນຂ້າງ ມີຄົນມາມັກ ສັກກະອັນໄມ້ຄັນເທົ້າຍ່າງລະວ່າປານ ເຮົາຢອກ ກະອະນາຄົດກະໃຫ້ເປັນຕາມອະນາຄົດຊະເນາະ. ແມ່ນ. ເນາະ ເຮົາກໍບໍ່ໄດ້ວ່າຊິກີດກັນວ່າຜູ້ໃດຊິມາຈີບ ບໍ່ໃຫ້ເປັນທາງຝັ່ງນີ້ ບໍ່ໃຫ້ເປັນຄົນນີ້ ບໍ່ໃຫ້ເປັນຄົນນັ້ນຫັ້ນນະ ຮັບໄດ້ໝົດ ຖ້າໃຜມາຈີບນະ ນ້ອງບວມເນາະ. ຂໍແຄ່ເປັນຄົນດີ. ແມ່ນ. ຮັກຄອບຄົວ. ແມ່ນ. ບໍ່ໄດ້ກີດກັນວ່າຊິເປັນຄົນປະເທດນັ້ນປະເທດນີ້ເດີພີ່ນ້ອງເດີ. ແມ່ນ. ຮັບໄດ້ໝົດເດີ ຈີບໄດ້ເນາະທຸກຄົນເນາະ. ແຕ່ຂໍແຄ່ຄົນດີ ຊື່ສັດ ຮັກຄອບຄົວ ແຄ່ນີ້ກໍພໍພີ່ນ້ອງເອີຍ. ແມ່ນ. ໂອເຄທຸກຄົນ ຂະຫຍັນພ້ອມເດີ ລືມຄັນນີ້. ໂອເຄທຸກຄົນ ຄລິບນີ້ເຮົາກໍຊິລາທຸກຄົນໄປກ່ອນເດີ. ມື້ນີ້ກໍພາທຸກຄົນມາພູດຄຸຍກັນເນາະ ກ່ອນຊິຮູ້ຈັກອ້າຍແອນນີ້ຍ້ອນຫຍັງ ແລະກໍເປັນຫຍັງ ເລື່ອງລາວມັນເປັນຈັ່ງໃດ ທີ່ວ່າແຕ່ງງານກັບອ້າຍແອນນີ້ເປັນເລື່ອງຈິງບໍ່ ກໍຄືບໍ່ແມ່ນເລື່ອງຈິງເນາະພີ່ນ້ອງເນາະ. ຮັກແພງກັນໄວ້ອ້າຍນ້ອງກັນເນາະທຸກຄົນເນາະ. ໂອເຄ ສຳລັບຄລິບນີ້ກໍຊິລາທຸກຄົນໄປກ່ອນແຫຼະ ຫຼາຍເທື່ອລະຫຼາຍທີ່ທຸກຄົນຍັງບໍ່ໄປຈັກເທື່ອ ພີ່ນ້ອງກໍຊິວ່າແຫຼະ. ສຳລັບຄລິບນີ້ກໍຂໍຝາກທຸກຄົນກົດໄລ ກົດແຊ ກົດ Subscribe ເພື່ອເປັນກຳລັງໃຈໃຫ້ນ້ອງບອມນ້ອງຈູເດີ. ກໍຕ້ອງຂອບຄຸນທຸກຄົນທີ່ຕິດຕາມນ້ອງແຟດມາຈົນຕົ້ນພຸ້ນແຫຼະ. ແມ່ນ. ແຕ່ຕອນເລີ່ມແຕ່ສູນເນາະ ທຸກຄົນ ເລີ່ມເຮັດຄລິບ ເລີ່ມຕົ້ນເນາະ ແລ້ວກໍຈົນຕອນນີ້ເທົ່າໃດແລ້ວນ້ອງບອມ? 130,000 140,000 ແລ້ວທຸກຄົນທີ່ຕິດຕາມນ້ອງແຟດຕອນນີ້ນະ ກໍຕ້ອງຂໍຂອບມົກຂອບໃຈທຸກຄົນເດີ ທີ່ແບບຮັກແພງນ້ອງແຟດຈົນມາເຖິງປັດຈຸບັນນີ້ເນາະ. ແມ່ນ. ຖ້າບໍ່ມີພີ່ FC ບໍ່ມີທຸກຄົນ ນທີ່ຄອຍຊັບພອດຢູ່ເບື້ອງຫຼັງ ກໍບໍ່ມີນ້ອງແຝດໃນທຸກມື້ນີ້ເນາະທຸກຄົນເນາະ. ແມ່ນ ກໍຕ້ອງຂອບໃຈຢ່າງຍິ່ງທຸກຄົນ ຂອບຄຸນມາກໆນະຄະ. ລາໄປກ່ອນເດີຄລິບນີ້ເດີ ບາຍບາຍ.